መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም ሙተቅብለትና ምንለ እት መዲነት አስመረ ለህለ ስቱድዮ ቴሌቪዝዮን ኤረትርያ፣ እግል ዮም ለዳለ አክባር እንቀድም እግልኩም። ከሰልፍ ለዐባይ አርእሱም። ሕጉዛም ወምስኩናም ሰዳይት ባልሖት ክምሰል ተትሐዝዮም ትሸርሐ። እዳረት እቅሊም ዐንሰበ ሽቅላ ቀየመት ወኤተነት። እሕትፋል ኢዮቤል ፍድ ሳዋ እት ዐሰብ ረስሚ ትከሰተት። ኢራን እት ከሊጅ ህርሙዝ መርከብ ብሪጣንያ ጸብጠት። እብ ሰበት ክልአት ሕማም ኢቦላ ሊከ ትቀደመ። እት ቻይና እብ ሰበብ ጋዝ 10 ነፈር ሞተው። ምን አርእስ አክባር አዜ እት ተፋሲል። እግል ሕጉዛም ወምስኩናም ለትገብእ ሰዳይት ምን መተንከብ እት ብዕዳም እንደ አፍገረት፣ ለመሽቅል ለተአሰብቅ ገበይ እግል ልሸቀ እበ ክምሰል ወጅብ ወዚረት ዐመል ወረዓየት እጅትማዕየት አሰይደ ልኡል ገብረአብ ሐበረት። ወዚረት ልኡል ዲብ ዮም 19 ዩልዮ ዲብ ባጽዕ እተ ገብአ ተቅይም ሽቅል ፈርዕ ለውዛረት እተ ቀደመቱ ሸሬሕ፣ ዲብ አቅሊም ቅብለት በሐር ቀየሕ እግል ዓይለት ሹሀዳእ እብ ሸባባት ለገብአት ሰዳይት መሰል ሰኔት ሰበት ተ፣ ክም ተጅሪበት ዲብ አቃሊም ብዕድ እግል ተአተላሌ ጅህድ እግል ልግባእ ክምሰልቱ ሸርሐት። ሰዳይት ለትገብእ እሎም ዓይለት ሹሀዳእ፣ ምስኩናም ወሕጉዛም ዲብ ሚ ደረጀት ክምሰል ባጽሐው መታብዐት ወመስኡልየትለ ዲበ ምዴርያት ለህለው ሸቃለ ናይለ ውዛረት ክምሰልተ እንደ ሐበረት ህይ፣ ሕቁቅ አጀኒት እግል ልትሐፈዝ ወእግል ሰዳይት አሬ ኤችአይቪ እብ መዕያ ወሰብ ሽርከት ልሰርገል ለጸንሐ ወራታት ፍገሪት ክምሰል ትረከበት ምኑ አብርሀት። ወዚረት ልኡል ዲብ ደንጎበ፣ ሕቁቅ ሸቃለ ወደሐነ ለተአከደት አርድየት እግል ትጥፋዕ፣ ውዛረት ዐመል ወረዓየት እጅትማዕየት ለትወድየ መታብዐት እግል ትዕቤ፣ ዲብ ፍንጌ ሸቃለ ወሀይበት ሽቅል ለትመጽእ መክሐደ ህዬ ሐል ሻፍግ እግል ትርከብ፣ ዲብ ምዴርያት መትሐሳር እግል ልትከደም አትፋቀደት። ዲበ እጅትማዕ፣ እብ አሳስ ለትቀደመ ተቅሪር ፈርዕ ውዛረት ዐመል ወረዓየት እጅትማዕየት ዲብ አቅሊም ቅብለት በሐር ቀያሕ፣ እት ሰነት 2019 እግል ልሰርገል ምነ ተኤተነ ደሐን ሸቃለ፣ ሰዳይት ሕጉዛም፣ እት አትሐደሮት ምስኩናም ወብዕድ በራምጃት ለ60 ምእታይት ክምሰል ሰርገለ ተአመረ። እት ደንጎበ ሙሽተርከት መናበረት ስብክ ወስግም እት ሰዳይት ሕጉዛም መታክል ጋብአት ክምሰል ህሌት እንደ ሐበረው፣ እግል ሰዳይት እንደ ቤለው ምን ምዴርያት ገልዓሎ፣ ፈሮ፣ ሽዕብ ወባጽዕ እግል ለመጽኦ ዓይላት ዲብ አካኖም ክምሰል ልትደፍዖ እግል ልግባእ፣ መዕያ ለአሳሱ አትሐደሮት ምስኩናም እግል ለአተላሌ ወእብ ሰበት ደገልል ወሕጉዛም ድራሰት እግል ትግባእ ለልብል አራእ ቀደመው። እዳረት እቅሊም ዐንሰበ ዲብ ዮም 18 ዩልዮ ናይ ሰለስ ሰነት ተቅይም ሽቅል ዲባ ወዴት እተ ኢነት፣ እግል ዝያድ ፍገሪት ለአማመ ኤታን ሽቅል አፍገረት። ዲበ እት መዲነት ከረን ለገብአ እጅትማዕ፣ ዲብ መጃላት ሐርስ፣ ክዳማት እጅትማዕየት፣ ዐማር፣ ብነ፣ ስያሐት ወወጀሆት ሐብሬ፣ እሕሳእያት፣ ዓዳት ወርያደት፣ ተጃረት፣ ሰናዓት ወመዓድን፣ ብዕድ መጃላት ለሰርገለ በራምጃት እብ ሞጀብ መካስቡ ወመጋድዕቱ ቀየመት። ዲብ ዐማር ሐርስ እት ስስ ምዴርያት እብ ዝያድ 25 ሚልዮን ናቅፋ፣ 10 ከዛናት ነኣይሽ ልሸቀ ክም ሀለ፣ ዝያድ 66 ምእታይት ምን ብናሁ ክምሰል ተመ፣ እብ ዝላም መልሐቲ ህዬ ሐድ 7000 ሄክታር፣ ዝያድ 760 ሄክታር ሐምሌ ልትዐመር ክም ሀለ፣ ዲብ ሐድ 58 ሄክታር ህዬ ለትፈናተ ፈዋክህ ወተመር ዕሙር ክም ሀለ ተሐበረ። ዲብ ዐማር ብነ ህዬ፣ ዲብ ፍልፍሌ፣ ሀበሮ ጸዕደ፣ ደቀምሐሬ፣ ዔላባርዕድ፣ ሐጋት፣ ሐልሐል፣ አስማጥ፣ ተክጢጥ መሽሩዕ ማይ ሐጋት ወድራሰት ሕፍዘት አሳር ምና ልትሰርገል ለሀለ በራምጃት ክምሰልቱ በርሀ። ሙሽተርከት እብ ጀህቶም አሳናይ ናይላ ለለትሐዝዩ መአሰሳት ሀይበት ክዳማት መትሐሳር እግል ልትሀየቡ፣ ደራይብ እርድ ሐርስ ድፍዕየት ክዳማት እት ወክዱ እግል ልትጃማዕ፣ ዲብ ዘርእ ለልትረኤ ባልዒን እብ ሸፋግ ደዋ እግል ልትረሸድ ቱ ለልብል ወብዕድ አራእ ቀደመው። ዲብ ደንጎበ ሓክም እቅሊም ዐንሰበ አሰይድ ዐሊ መሕሙድ እብ ሰበት ተጠውራት ሐርስ ለከሰሶም ጀህት ዲብ ወክዱ ሐብሬ ዋድሐት እግል ትትሀየብ፣ በራምጃት ሕፍዘት ማይ ወትርበት እብ ድራሰት እግል ልሰርገል፣ ዲብ ምዴርያት አስማጥ ወሀበሮ እግል ለአተላሌ፣ መሻረከት መዕያ ዲብ አስንዮት አግቡይ እግል ትዚድ፣ ገበይ ገለብ ሽዕብ ድራሰት እግል ትግበእ ተ፣ ገበይ ምሕላብ ገለብ እብ ኬዋ እግል ትትሸቄ፣ እዳራት ህዬ መቅደረት አዳመን እብ ዋጅብ እግል ልድረሳ ወለጠውራ አትፋቀደ። እሕትፋል ኢዮቤል ፍዲ መትአንባት ክድመት ወጠን ሳዋ፣ ሕርያን ዕጉል እግል ደማን ወመስተቅበል እባ ትብል ስቅራት፣ ዲብ ዮም 18 ዩልዮ ዲብ አቅሊም ቅብለት በሐር ቀያሕ እት መዲነት ዐሰብ ረስሚ አንበተ። ዲባ ቃእድ ቅዋት በሐር ኤሪትርያ ወጀብሀት ምፍጋር ጸሓይ ሜጀር ጀነራል ሑመድ ካሬ ካሬ፣ ሓክም አቅሊም ግብለት በሐር ቀያሕ ሰፊር መሐመድ ስዒድ መንታይ ለሻረከው እተ ዐደት ዕፌ ጅላብ ናይ ዓዳት ወፈን በራምጃት ወሄራር ወዝክርያት ሳዋ ለለርኤ በራምጃት ቅዱም ዐለ። መስኡል ጀብሀት ሸዕብየት እግል ዲሞቅራጥየት ወዐዳለት አሰይድ አድም ዐሊ እተ አስመዐያ ከሊመት፣ ሳዋ 25 ሰነት ተዐይድ እት ህሌት፣ እባ ለሐልፈው አንፋር ክድመት ወጠን፣ ሙደርሲን ወሙደርቢን እብ ዓመት ህዬ፣ እግል ሸዐብ ወሕኩመት ኤሪትርያ ለለአሸንን ክምሰልቱ እንዴ ሐበረ፣ አዜመ ተእሪክ እግል ትሽቄ ሄራር ክምሰል ተአተላልዩ ወእትለ መርሐለት ሐዳስ ዲብ ብና ወዐቦት ወጠን ደሚን ለገብእ ጂል ወኤርሳይ ክምሰል ተአፈሬ ሸክ ክምሰል አለቡ ሸርሐ። ለዒድ እብ ክቱብ፣ በሐስ፣ ሰሚናራት ወመሕበር ጎማት እስክ 20 ዩልዮ ለአተላለ። 21 ዩልዮ ህዬ፣ ሸዐብ ብዙሕ ለሻርክ እተ ርያደት ገቢል ወበራምጃት ፈን እብ ረስሚ እግል ልትመም ክምሰልቱ ተአመረ። እለ ትፈናተ ድዋራት ዐድና ለሀላ ዲብ መደት ግድላ ስላሕ ወሕሽመት ስያደት ዐጃይብ ለሻቀቱ ድፍዓት ዕላመት ፋራሰት ወእስትሽሃድ ሰበት ቱ። ሸዐብ እግል ልትዛየሮ ወተእሪኩ እብ ዋጅብ እግል ልውረስ መትፋቀዲ ትቀደመ። እሊ መትፋቀድ እሊ፣ ሸባባት ሸቃለ ምዴርየት ሰንዓፌ፣ እብ መናሰበት ኢዮቤል ፍዲ መትአሳስ ሳዋ ወእንባተት ክድመት ወጠን ዲብ ድፍዓት ጀብሀት ዛላምበሳ ዝያረት ዲባ ወደው እተ ኢነት ቱ። ዲባ ወቀይ ለሻረከው ምሔርበት ወራር ወያኔ እግል ልፍሸል ወስያደት ወጠን እግል ትትሐሸም፣ ዲባ ጀብሀት እብ ሰበትላ ገብአት ፈራሰት ዲባ ሀበው ተውዴሕ፣ ዲባ ገብአ መዓርክ፣ 80 ምእታይት አንፋር ቅዋት ድፋዕ ኤረትርያ አንፋር ክድመት ወጠን ክምሰል ዐለው ሸርሐው። ለትርኤት ፈራሰት ዶር ሳዋ ወበራምጃት ክድመት ወጠን ዲብ አውረሶት ሰዋልፍ ሰውረት ለተአክድ ክምሰልታ ለምሔርበት እብ ተወሳክ አፍሀመው። ዲብ ክል ስድሪ ምድር ኤረትርያ ለተሐንፈላ ተእሪክ ፈራሰት ቃሊ ክም ሀላ፣ ለኢተሐንፈላ ክም ሀላ፣ እግል ልፍሀሞ ክምሰል ቀድሮ ለሸርሐው ዝያረት ለወደው፣ መጥመጦር በራምጃት ዐማር ወአውረሶት ተእሪክ ለኢጸንሕ ዳይ እግል ልግባእ ክምሰልቱ አትፋቀደው። እት ምዴርየት ሰገነይቲ፣ እዳረት ደዋይሕ ደግራ መሬቶ ለሸቀ ከዛን ክድመት እግል ለሀብ ክምሰል አንበተ፣ ዲብ መክተብ ውዛረት ሐርስ ለምዴርየት በዐል መቅደረት ዐማር እረይ ወሕፍዘት ማይ ወትርበት አሰይድ መንግስተአብ ደበሳይ ሐበረ። እሊ እብ መሻረከት ስካን ዲብ ቀበት አርበዕ ወሬሕ ለተመ ሽርም፣ ሐን አርድ ለሀለ ማይ እግል ልትረዛቅ ወዒን ማይ አዳም ወንዋይ እግል አድመኖት ዶር ክምሰል ቀድም እንደ ሸርሐ አሰይድ መንግስተአብ፣ መዳንን እብ ኬዋ ልትካረር ክም ሀላ አብርሀ። መስኡል እዳረት ደዋይሕ ዲበ ሀበየ ሐብሬ፣ ለሐን ሽርም 300 ሄክታር አርድ ሐርስ ወዐወሊ ሰበት ብእቱ፣ ዲብ ዐማር ጀራዲንመ ዶሩ ክምሰል ቀድም ዳምን ክምሰልቱ ሸርሐ። እት ምዴርየት ሰነይ ምህናት አወላይ ራድኢት፣ ረስም ወኤሌክትሮኒክስ ለደርሰው 223 ሸባብ ዲብ ዮም 13 ዩልዮ ደሐረው። ለሸባባት 178 አወላይ ራድኢት፣ 26 ረስም፣ 29 ኤሌክትሮኒክስ ምን ኦሮ እስክ ሰለስ ወሬሕ ደርሰው። ለደርሰው ለእሉ ደርሰው ምህናት እብ ፍዕል እግል ልሽቀው እቡ አብካት ሰልፈት ፍቱሕ እግሎም ክምሰል ሀላ፣ ዲብ መሕበር ወጠን ሸባብ ወደረሰ ኤረትርያ መስኡል መሻርዕ ሻብ ዳንኤል አብርሃ ሐበረ። ሙዲር ምዴርየት ሰነይ አሰይድ ስዩም ገብረኢየሱስ እብ ጀህቱ፣ ለሸባብ ለእሉ ከስበው አምር እግል ልሽቀው እቡ፣ እዳረትለ ምዴርየት ክምሰል ትትዓወን ምስሎም ሸርሐ። መሕበር ወጠን ሸባብ ወደረሰ ኤረትርያ ምዴርየት ሰነይ፣ ዲበ ሐልፈየ አርበዕ ሰነት ዝያድ 500 ሸባብ ምህናት ክምሰል አድረሳ ወሳይቁ ለሐብር። ሓይሳም ሙተቅብለትነ፣ እስክ ለለትቀደመ አክባር ቀበት ዐድ ቱ ለዐለ፣ አዜ ዲብ አክባር ካርጅ እግል ንሕለፍ ቱ። ኢመስኩበት አምን ከሊጅ ዐረብ ዲብ ትትኬለም ዲባ ትመጽእ ለህሌት እተ ኢነት፣ ዐቅቢት በሐር ኢራን ዲብ ዮም 19 ዩልዮ ዲብ ከሊጅ ህርሙዝ መርከብ ትጃረት ብሪጣንያ ክምሰል ጸብጠወ ተአመረው። ኢራን እለ ምስዳር እለ ነስአት፣ ዲብ መአንበት ናይ እሊ ወሬሕ ዲብ ከሊጅ ጀበል ጣርቅ እብ ዐቅቢት በሐር ብሪጣንያ ለጸበጠት መርከብ እግል ትጠልቅ ለቀደመተ ልኢከ ከብቴ ክምሰል ሐግረት ሐቆለ ሐበረት ቱ። ለዐድ እብ ዐቅቢት በሐር ብሪጣንያ ለትነሰአት ምስዳር ሕድ ለትመስል በሊስ እግል ተሀብ እተ ክምሰልቱ ተሐዝር ጻንሐት ተ። ብሪጣንያ እለ እብ ዐቅቢት በሐር ኢራን ለጸበጠት መርከብ ናይ ስዑድያ ትገይስ ክምሰል ዐለት ምንመ ትሸሬሕ፣ ኢራን እስክ እድንያይ ቃኑን ማይ እንደ ከየደት ክምሰል ጸብጠተ ሻርሕ ህሌት። ምናተ፣ ሸርሕ ኢራን ለነክረት ብሪጣንያ፣ ለመርከብ እት ሻፍገት እግል ትጠለቅ ልኡኪት ህሌት። ርኢስ ዶናልድ ትራምፕ እብ ሰበትለ እብ ዐቅቢት በሐር ኢራን ለትነሰት ምስዳር ምስል ሀይአት ብሪጣንያ እግል ህደግ ክምሰልቱ አትአመረ። እሊ ክእነ ዲብ እንቱ፣ ካትብ ውዛረት ካርጅየት አምሪካ ማይክ ፖምፐዮ፣ ኢራን ዲብ ከሊጅ ዐረብ ለሀለ መሻክል እግል ልትሀወን ምስል አምሪካ እግል ትህደግ ወክዱ ክምሰልቱ ዲብ ዮም 19 ዩልዮ ሐበረ። ዐቅቢት በሐር ኢራን ዲብ ሐልፈየ አምዒላት ዲብ ከሊጅ ዐረብ ፕትሮል ጽዕነት ክምሰል ዐለት ለትሸረሕ መርከብ ምስል 12 ሸቃልሀ ክምሰል ጸብጠ ሕቡር ክምሰል ዐለ ልትፈቀድ። አምሪካ ዲብ መርከባ ፈርሀት እምን ክምሰል ከልቀት ለሸርሐተ ጣይረት ዐይን ኢራን፣ እትለ ለሐልፈየ ሰለስ አምዕል እንደ ዘብጠተ ክምሰል አውደቀተ ምንመ ሐበረት፣ ኢራን ላኪን ኢትከበተቱ። ቀደም ወሬሕ ኢራን ጣይረት ዐይን አምሪካ ዲብ ድዋራት ከሊጅ ህርሙዝ ሐቆ አውደቀት፣ ፍንጌ ኢራን ወአምሪካ ለጸንሐት አከይ መቅሬሕ ክምሰል ከየለመት ተቃሪር ለሐብር። ሐቆለ ሐደስ ርኢስ ትራምፕ ዲብ በዓድ ምስዳር ዐስከርየት እግል ትትነሰእ አዋምር ምንመ ሓለፈ፣ ከሰር እንሳንየት እግል ትትሀወን እባ ለልብል ሰበብ ለአዋምር ክምሰል አብጠለዩ ልትሀደግ። ዐፍወን። ዲብ ዲሞቅራጥያይ ጅምሁርየት ኮንጎ ለልዔ ለሀለ ሕማም ኢቦላ እግል ልትከረዕ እድንያይት ምስዳር እግል ትትነሰእ እትሓድ አፍሪቅያ ዲብ ዮም 19 ዩልዮ ትላከ። ለእትሓድ እሊ ለቀደመ እበ ሕማም ዲብ ቀበት ሰነት ምነ ጸበጠው ዝያድ 2500 ነፈር ለ1700 ክምሰል ሞተው ዲበ ልትሀደግ እተ ሀለ ኢነት ቱ። እትሓድ አፍሪቅያ ሕማም ዲበ ግዋሬ ድወል እግል ኢልልዔ እግል ልትከረዕ፣ ናይ ማልየት ወመቅደረት አዳም ሰዳየት እግል ትግበእ ለወክድ አዜ ክምሰልቱ ሕሱብ ህለ። ለሕማም ዲበ ሐጭረ ወክድ ሐቆ ኢትከረዐ፣ ዩጋንዳ ወግብለት ሱዳን አሰልፍ ምነ ልትዳመዐ ድወል ክምሰልተን ሰብ መቅደረት ዓፍየት ፈርሀቶም ሸርሖ ህለው። ዲብ ዲሞቅራጥያይ ጅምሁርየት ኮንጎ ስዱፍ ለህለ ሕማም ኢቦላ፣ እድንያይት ፈርሀት ዓፍየት ክምሰልቱ እድንያይት ሙነዘመት ዓፍየት ዲብ ዮም 17 ዩልዮ ክምሰል ዐለነት ልትፈቀድ። ለሕማም ምን ሰነት 2014 እስክ ሰነት 2016 ዲብ መውዳዕ ጸሓይ አፍሪቅያ ስዱፍ ክምሰል ዐለ ተቃሪር ዲብ ለሐብር፣ እብ ሰበቡ ዝያድ 13,000 ነፈር ክምሰል ሞተው ተአመር። ማሌ 19 ዩልዮ ዲብ አቅሊም ሄናን ናይ ቻይና ዲብ መስነዕ ጋዝ እበ ሳደፈት ብቆት መትፈጀር ምን ልውሕዶ 10 ነፈር ሞተው። እብሊ እስክ እሊ ሰበቡ ለኢትአመረ መትፈጀር ሐምስ ነፈር ምክራዮም ቅዊት ክምሰል ህሌት ወ19 ጅራሕ ክቡድ ሰበት ብእቶም ብዝሕለ ማይታም እግል ልወስክ ክምሰል ቀድር ሕቡር ሀላ። ሰበብላ ብቆት እበ ከስስ ተሕቂቃት ገብእ ክም ሀላ ሀይአት ቻይና ሕቡራም ህለው። ዲበ ሐልፈት ወርሕ ማርስ ዲበ ባካት እበ ሳደፈት ብቆት 78 ነፈር ክምሰል ሞተው ተቃሪር ለአፍህም። ሓይሳም ሙተቅብለትነ፣ እስክ እለ ምስልኩም ለጸናሕኮ አሚነ ሀይለ አነ። ከገድም ለእግል ዮም ዱሉይ ለዐለ አክባር ዲብ ልትሀም ሀለ ወደሐን መየው።